ားလုံးပဲမင်္ဂလာပါရှင်ခင်ရတာထိုင်းမတ် channel တွေကနေပြန်လည်ကြိုဆိုလိုက်ပါတယ်နော်ဒီနေ့တွေရဲ့ခင်ရတာထိုင်းမတ် channel တွေကနေပရိသတ်တွေနားဆင်ရမယ့်တိုင်းစာအုပ်လေးကတော့စာရေးဆရာဝနာအောင်ရဲ့လငပုံနဲ့အိမ်မက်နန်တော်လို့အမည်ရတဲ့တိုင်းစာအုပ်လေးရဲ့အပိုင်းဆက်ခွန်ကိုနားဆင်ကြတော့မှာပဲဖြစ်ပါတယ်ရှင်သူမငေးငိုက်နေစင်ပါပဲသူညခိုင်ကြိုစရာစကားတန်ထွက်ပေါ်လာတာကိုကြားလိုက်ရပြန်တယ်သူဘသူလဲဆိုတာညီးသိရမလားညာမွေပန်ခေါင်းငြင်းလိုက်တယ်မသိပါဘူးဆရာအေးငါလဲမသိဘူးညာမွေပန်ပျော်သွားတယ်အဲ့ဒီလူဒူးဆန်းယူမသိရကြောင်းရှေ့ဆက်ဆရာလဲရှိနိုင်တော့မှာမဟုတ်ဒါပေမဲ့သွေးညာခိုင်ချုပ်ရဲ့ဆက်ပြောလိုက်တဲ့စကားကြောင့်ဘာအတိတ်ပဲနဲ့မိရကိုညာမွေပန်အနေနဲ့ရှင်းရှင်းလင်းလင်းသိလိုက်ရတော့တယ်ညီးလဲမသိဘူးငါလဲမသိဘူးသူ့ကိုဘယ်သူမှမသိကြဘူးဆိုတာထင်ရှားနေပြီ။အဲဒါကြောင့်သူ့စီကတိုင်းပညာနိုင်ထုတ်လို့အကောင်းဆုံးပဲပေါ့။ကျူးကျူးအကြောင်းသာပြောပြလိုက်ရင်တော့သူကစုံပေါက်ပြေးလာမှသိကြတယ်။သွေးနာခိုင်းချုပ်စိတ်အားထက်သန်နေသလောက်ညမွေပန်းကအကြီးအကျယ်စိတ်ဓာတ်ကျနေရတယ်။ဆရာကျူးကျူးအကြောင်းမပြောလိုက်ပါနဲ့။ဟေးဘာဖြစ်လို့လဲ။သွေးနာခိုင်းချုပ်မျက်မှောင်ကျုပ်သွားတယ်။ညမွေပန်းကကျူးကျူးဟာကျမကိုသူ့ရဲ့မိခင်အရင်လို့ထင်နေရှာပါတယ်။ကျမကိုယ်တိုင်လည်းသူ့ကိုသမီးအရင်းလေးလို့ချစ်မြတ်နေပါဗျ။အဖြစ်မှကိုပြောလိုက်ရင်သူ့ကိုကျမဘွားရဲကဆွဲထုတ်လိုက်တယ်လို့ဖြစ်သွားပါလိမ့်မယ်။ညမွေပန်းစကားကိုခက်ကြရပြီးသွေးညခိုင်းချုပ်ကိုတစ်ချက်အကဲခတ်လိုက်တယ်။ပြီးမှမရေရဲလေတဲ့နဲ့ဆက်ပြီးတော့ပြောတယ်။နောက်ပြီးကျမကိုလည်းအမုန်းကြီးမုန်းသွားပါလိမ့်မယ်။ကျမတို့သားမီးဘွားကိုခွဲမပြစ်ပါနဲ့ဆရာရဲ့။ကျမတောင်းပန်ပါတယ်။ညမွေပန်းရဲ့စကားကြောင့်သွေးနာခိုင်ချုံမျက်နှာပြက်သွားတယ်။ညမွေပန်းကတုံတုံရီရီဖြစ်လျက်ရှိတယ်။မျက်ဝန်းအစုံမှာမျက်ရည်တွေရစ်တိုင်းလာတယ်။ကျူးကျူးကသူမရဲ့ဘဝထဲကဆွဲထုတ်သွားမှကိုလုံးဝလက်မခံနိုင်ကြောင်းပေါ်လွင်ထေရှားနေပြီးတော့တယ်။သွေးနာခိုင်ချုံကသူမကိုကြည့်ပြီးတော့ဒေါပွားသွားတယ်။ညမွေပန်းပြောတဲ့အတိုင်းဆိုရင်တော့သူမရဲ့အကျဉ်းစီဘလို့မှအကောင့်ထယ်ဖို့လို့ရနိုင်တော့မှမဟုတ်ချေ။သွေးညခိုင်ချုပ်ရဲ့မျက်နှာသားကတဖြည်းဖြည်းကျင်းမာခက်ချန်လာတယ်။ညမွေပန်းကိုစိုက်ကြည့်ရင်မြေပေါ်ခြေဆောင်ကညီပစက်ကိုပိတ်ထားလိုက်စမ်း။အဲ့ဒီလိုငေါက်လိုက်တယ်။သူမရဲ့ကျင်းမာခက်ချန်နေတဲ့မျက်နှာသားကိုမြင်တော့ညမွေပန်းကချိတ်လန့်ပြီးတော့ခေါင်းငုံထားလိုက်တယ်။သွေးညခိုင်ချုပ်ကညီရငှအကြံစီကိုမလိုက်နိုင်ဘူးပေါ့လေ။ကောင်းတယ်။ညီတို့မောင်နှမနှစ်ယောက်စလုံးငှစကားကိုနားမထောင်ပဲကိုထင်ရကိုလှုပ်ချင်နေကြတာ哦။ညီတို့နှစ်ယောက်စလုံးကဲတင်ထားကြတဲ့အတွက်ငါ့ကိုကျေးဇူးဆက်ကြတာပေါ့ဟုတ်လားညမွေပန်းကဘာမှပြန်မပြောပဲခေါင်းငုံထားလိုက်ရတယ်။သွေးညခိုင်ချုပ်ကစူပူကျိမ်းမောင်းနေပြန်တယ်။ညီတို့မောင်နှမနှစ်ယောက်အသက်ပေးကြုံတဲ့အချိန်မှာငါသာဝေမကယ်ခဲ့ရင်အခုလိုအသက်ရှင်နေဖို့ဆိုတာဝေလာဝေးပေါ့။အခုတော့ငါ့ကြောင့်အသက်ရှင်နေရတယ်။တိုင်းပညာလည်းတက်ကြွလာတယ်။ဒါကြောင့်ကျေးဇူးတရားကိုနားမလည်ကြဘူး။ညမွေပန်းရဲ့မျက်ဝန်းအစုံကမျက်ရည်တွေစီးကျလာတယ်။ကျေးဇူးတရားကိုသူမကောင်းစွာနားလဲပါတယ်။အဲဒီကျေးဇူးကိုပြန်လဲပေးဆပ်ဖို့အတွက်လဲအစဉ်အမြဲနှလုံးသွင်းထားခဲ့တယ်။သူမရဲ့ဘဝထဲကဆွဲထုတ်ခေါငင်သွားမှကိုဘယ်နည်းနဲ့မှလိုလားလက်ခံမှာမဟုတ်။ကျူးကျူးရဲ့ဘဝကိုရှင်ပြီးကျေးဇူးတင်ရမယ်ဆိုတာကလုံးဝသဘာဝမကျားလို့ညမွေပန်းယူဆတယ်။ညမွေပန်းငါတခုမေးမယ်။ငါရဲ့အကြံစီကိုညီသဘောတူမလားမတူလား။အဲ့ဒါကိုသာပြောပါသွေးညခိုင်ချုပ်ကစိတ်မရှိနိုင်တော့တဲ့လေတဲ့နဲ့လမ်းမေးတယ်။ညမွေပန်းဘာပြန်ပြောရမှမသိဖြစ်သွားတယ်။ပြန်ပြောစရာစကားကိုလည်းအဆရှာမရ။ညီဘာမှတွေ့ဝဲစဉ်းစားနေစရာမလို့။သဘောတူရင်တူတယ်။မတူရင်မတူဘူးလို့သာရှင်းရှင်းပြောလိုက်စမ်း။ညမွေပန်းတက်ပြင်းကိုမြင်းမြင်းချလိုက်တယ်။ဆရာဒီလူထူးဆန်းရာဘသူပဲဝါဆိုတာမသိရပါနဲ့။ဘလို့လို့လိုက်ရှာမှလဲ။ပြီးတော့ तू ကကျမတို့ပြောပြတာကိုယုံကြည်နိုင်မှမလား။သွေးညခိုင်ချုပ်ကလက်ကပြလိုက်တယ်။ဒီကိစ္စညီနဲ့မဆိုင်ပါဘူး။ညီသဘောတူတယ်မတူဘူးဆိုတာကိုပဲပြောပါ။ကျမညီသဘောမတူဟုတ်လား။ညမွေပန်းကိုမျက်တော့ညီကြီးနဲ့ကြည့်ရင်သွေးညခိုင်ချုပ်ကမေးတယ်။ကျမသဘောမတူပြစေနဲ့ဆရာ။ဘာ?သွေးညခိုင်ချုပ်ရဲ့ဒေါသကိုအရှင်ပြင်းစွာပောက်ကွဲသွားပြီဖြစ်တယ်။ယုံကြည်ပဲလက်တစ်ဖက်ဆန့်ထုတ်ပြီးညမွေပန်းကိုရိုက်ချလိုက်နေတော့တယ်။သွေးညခိုင်ချုပ်ကဒေါသကိုမချုပ်တီးနိုင်ပဲညမွေပန်းကိုရုတ်တရက်ရိုက်ချလိုက်တယ်။ငုံဆိုပြီးကျဲလောင်တဲ့အတန်တစ်ချက်ထွက်ပေါ်လာတယ်။
对那赶走也来往这招，那没办法，没得没关，这次熬黑皮，哪怕过乱身打扰嘞。对那赶走那靠手来比，我也一阵是有撇了撇死了你都忙着嘛，你要是能够先别买出来买啥子？你呀，我有打死了面也买去了。我老陈的老的苦，不对阿妈打死了没有？说让没他吧。多大的级别不要，对人家就个差个那来不要出大嘞。那没办，你把家的路人查来的。他妈也认得嘛？奥德德为了那开山的阿比，看那个人家对人苏伯拉来了吃嘛呀嘞？你把家路人查来是嘛呗？没喊来了呗？我说呗，不是这个对人暗处来的。那没办，你把我变来来家大嘞。对人家就个表来在老宅都拍照，那没办刚说地查嘞，也拉照，舅舅这所以不玩了嘞。怎么嘞？怎么嘞？舅舅，阿太这人靠刘兰比，舅舅那台呢？看是阿哥，这样的样呢？隔壁阿哥也别乱打理了嘞。那没办个，你过来这拍马戏嘞，阿嫂欧弟也拿牌上过，要死那个。那不要上那个个中会比，但是你别问比了上会进来的，你讲嘞，俺俺们也靠来的，舅舅舅舅，那没问也靠得他，在老庄吃饱了嘞，舅舅也周边的个个没咋呀，而你路也路要嘞，人我们都要买心嘞，那不要上对，阿别一路没闹下回来别买，舅舅也一样个着，没都要买心嘞，我的米里要周卡吧呗。那没办法，谁在家？这边找找你牛逼，阿嫂阿边买过，边来边穿开嘞。舅舅哥，对那感觉，靠上大米熟来的早，再大米买过，边穿哪个米？谁说你真找那么的？谁说你真找那么的？别乱楼下你呀啦！没办法，那怎么洗了穿呀嘞？找位买这个人哦，那没办法，没很难买洗嘞。对那感觉也找到另外的在找。阿尊者边唱着要细茶杯片来嘞，待当边我要细拉嘴嘛，阿威边来边另外的就是老卡端的那个最明呀嘞，李王马来把端的都内要干扰，对那赶走呢就揪了片来嘞，得米得米嘞，那每班个谁楼下转呢？阿老的子奥康来的，他妈也等个在楼上出包那边买嘞，那个那个扰，现在老卡端的那张。咱还没住上天下呢，怎么嘞？怎么嘞？别拉开吧，妹妹有差不多吧呢，像那个来不多吧呢喏。那妹妹阿毛的个来二表嘞，面无内嘛，面有里偏偏咋那嘞？我呢最关木呢，为了那屁事也早，那妹妹啊，这些也只能这么些哟。在当兵嘛，还有周边来咋多呀喽嘞？而一次嘛，李定路靠单个，没得么乖，咋来呀嘞？猪猪个，老婆个，变来几嘞？大伟妹把我妈妈对呀喽，面那变来多嘞？猪猪么对呀？怎样喽？伢妹朋个在大面貌来咋比？那地里没苗多啦，咋撇着？这个路楼下你来买水呢？真的正面多嘛撇着？猪猪的，伢妹朋友正面开呢，而且那个正苗这铺变来多嘛撇呗？阿姑若那每班个最面的么事了，对那赶走也那个来把大嘞，对那赶走也是个瑞个，足足有几他嘞，对那赶走个大都嘛个，人家比考上大嘞没了，老外怎么看这么事？这个路面人家考上张第一没所以呢，你问你个，阿老婆嘛，我学表哥大为撇着，你要是乖表大人呢，阿毛主个阿啥错不要来。这内扎车公司没撇着，这内扎车干了阿啥比没撇着。那没错多少呢？刚没有啥到赛马流行多嘞。这个人出生在没撇着，刚没有个都有啥到赛过，看少少会背脸去嘞。你为没错比这看那扎马赛背脸去也刚没有个，阿扎么地也多嘞个按二扎嘞。这位妹刚没有是个人扎呀嘞个，不都嘛按二扎么是呀喽？刚有个，你跟着你爸个，不必要俺爹娘来管。你爸妈那不话嘴，起码咱俩得别门看奶奶。你爸到山里干了往北边挨骂呗。没弄到，俺老娘奶的刚对山边挨路，别的那苗苗种对个不会，俺我爸将所有山边伢来路，没你了嘛么好不？而一路表个真撇的，
ဒီနေရာမှာကောင်းမြူရဲ့စားတောက်ဆိုင်ရလွယ်ပြီးတခြားစားတောက်ဆိုင်မရှိစားတောက်ဆိုင်တော်မကကျဲခိုကန်နဲ့အခြားဈေးဆိုင်တွေလည်းမရှိသလောက်ရှားပါလာတယ်ဒီမျိုးလေးကဖြတ်တန်းသွားလာသူမရှိသလောက်လွန်စွာခေါင်းနဲ့မြို့တမြို့ဖြစ်နေတာကြောင့်ဖြစ်တယ်ဒီမျိုးကလေးနာကနေဖြတ်တန်းသွားလာသူတွေမရှိမဟုတ်ရှိပါတယ်ဒါပေမဲ့အဲ့ဒီလူတွေကတော့ဒီနယ်တဝိုက်မှာကျင်လည်ကျက်စားနေကြတဲ့လူဆိုးတမျှတွေသာဖြစ်တယ်အဲ့ဒါကြောင့်လဲမိုးချုပ်တာနဲ့ခေါင်းမြူကစားတောက်ဆိုင်ကိုပိတ်ပစ်လိုက်ခြင်းဖြစ်တယ်ဒီနေ့လဲမိုးချုပ်စာပြုတ်နေပြီဖြစ်တယ်ခေါင်းမြူကစားတောက်ဆိုင်ကိုပိတ်ချနေပြီဖြစ်ပြီးဖြေတကြွကြွဖြစ်နေတယ်သူဆိုင်မပိတ်သေးတာကတော့ဆိုင်ထဲမှာစားတောက်နေကြတဲ့ဧည့်သည်နှစ်ယောက်ရှိနေသေးတာကြောင့်ဖြစ်တယ်ဧည့်သည်နှစ်ယောက်ကတော့မိုးမချုပ်မီအချိန်လေးမှာပဲဆိုင်ထဲကိုဝင်လာပြီးစားတောက်ဖွဲ့ရာတွေမာကြားခဲ့တယ်သူတို့မာကြားတဲ့စားတောက်ဖွဲ့ရာတွေကအမျိုးစုံနေလာတယ်ဒီနေ့အဖို့အယောင်ပါတာကြောင့်အဲဒီလူနှစ်ယောက်ကိုရောင်းချလိုက်ရင်ထိမိနိုင်မယ်လို့တွေးပြီးခေါင်းမြူကလက်ခံကြိုးဆိုခဲ့ခြင်းဖြစ်တယ်။ဒီလိုမှမဟုတ်ရင်တော့အဲဒီဧည့်သည်နှစ်ယောက်ကိုဧည့်ခံကြိုးဆိုလိုက်မှာမဟုတ်။အဲဒီလူနှစ်ယောက်ကတော့မိန်းကလေးတစ်ယောက်နဲ့အဘွားအိုတစ်ယောက်ဖြစ်ခြင်းကြောင့်အန္တရာယ်မဖြစ်နိုင်လို့တွက်ဆမိပြီးလက်ခံခဲ့ခြင်းလည်းဖြစ်ပါတယ်။အဲဒီလူနှစ်ယောက်အေးအေးဆေးဆေးထိုင်ပြီးတော့စားတောက်နေရကမိုးချုပ်မှန်မသိချုပ်သွားတယ်။နေအလင်းရောင်ပျောက်ကွယ်သွားတဲ့အခါကောင်းမြူကဆိုင်ပိတ်ဖို့ဖင်တကြွကြွဖြစ်သွားလေတယ်။အရေလူနှစ်ယောက်ကစားတော့ပြီးပေမဲ့ချက်ချင်းထွက်သွားမဲ့ပုံမရသေး။အဲဒါကြောင့်ကောင်းမြူကနေမနေတော့ပဲမေးမြန်းမိနေတော့တယ်။တော်တော်တို့ရှက်ခရီးဆက်ကြမယ်ဆိုရင်အခုနေသွားတာကောင်းပါလိမ့်မယ်ဗျာ။တော်တော်ကြောင့်မိုးချုပ်သွားလို့လက်ခရီးမှာအခက်အခဲကြုံနေပါဦးမယ်။ကျုပ်ကလည်းစားတော့ဆိုင်ကိုစောစောပိတ်တတ်လို့ပါ။ဆိုင်ရှင်ကောင်းမြူကရင်ရင်ကျေးကျေးနင်းထုတ်လိုက်တယ်။ဧည့်သည်နှစ်ယောက်နဲ့ချက်သွေးရဝတ်စားကိုဝတ်ဆင်ထားပြီးအနဲ့ရဝတ်ရုံလွမ်းခြုံထားတဲ့အဘွားအုပ်ကကျုပ်တို့ရှက်ခရီးမဆက်ဘဲနဲ့ဒီမှာတညလောက်နားမယ်လို့စိတ်ကူထားတယ်။မေးလက်မခံနိုင်ဘူးလား။အဲဒီလိုပြန်မေးလိုက်တယ်။အဲဒီစကားကြားတဲ့အခါတော့ခေါင်းဖြူကမျက်လုံးပြူးသွားတော့တယ်။တကောင်းလုံးဖြူပွေးနေတဲ့သဘင်တွေကိုလက်ချောင်းတွေနဲ့ထိုးဖွှားရင်ဝမ်းနေပါတယ်ဗျာ။ကျုပ်ကစားတော့ဆရာပဲရောင်းချပါတယ်။တဲခိုခွင်းတော့ခွင့်မပြုနိုင်ပါဘူးခင်ဗျာ။အဘွားအိုကမျက်မှောင်ကုတ်သွားတယ်။ဘာဖြစ်လို့လဲ?စိတ်တော့မရှိပါနဲ့ဗျာ။လူဆိုးရမျှတွေရင်ကိုကြောက်လို့ပါ။အော်အော်အော်မင်းကလူဆိုးရမျှတွေကိုကြောက်နေတာ哦။နေစမ်းပါဦး။ကျုပ်တို့ကလူဆိုးရမျှတွေနဲ့တူနေလို့လား။ဒီလိုပြောတာမဟုတ်ပါဘူးဗျာ။ခေါင်းပြူကပြပြတလဲပြန်ဖြေတယ်။ဒါဖြင့်စကားမရှိနဲ့။ကျုပ်တို့ဒီမှာပဲတ냐အိတ်မယ်။အဘွားအိုကစွတ်တရွတ်လေးတဲ့နဲ့ပြောတယ်။မဖြစ်ပါဘူးဗျာ။တိတ်ဆန်အဖွားအိုကကျဲလောင်စွာအော်ငေါ့ရင်ဇပွဲကိုလက်ဝါးနဲ့ရိုက်ချလိုက်တယ်။ဝုံကနဲ့မြည်တန်တဲ့အတူဇပွဲကကျိုးပွဲ့သွားလေတယ်။ခေါင်းပြူမျက်လုံးပြူးသွားတယ်။အဖွားအိုကိုထိတ်လန့်ကြောက်ရွံ့စွာကြည့်ပြီးနောက်ကိုတရွေ့ရွေ့ဆုပ်သွားပြီးတော့"ကျုပ်ကျုပ်အသက်ကိုချမ်းသာပေးပါဗျာ"အဲလိုကြောင်းမွန်လိုက်တယ်။အဖွားအိုကမဲ့ပြုံပြုံပြီး"မင်းသာအလိုက်တိတတ်မယ်ဆိုရင်မင်းတို့ဒုက္ခပေးဖို့ငါမစင်းသာဘူး။တို့နှစ်ယောက်အိပ်ဖို့သွားပြီးတော့ပြင်ဆင်လိုက်ပါ"ဟုတ်ကဲ့ခေါင်းဖြူကအကျဉ်းချင်းဥညွတ်ပြီးတဲ့နောက်အပြေးတစ်ပိုင်းနဲ့ထွက်သွားလေတော့တယ်ဆိုင်ရှင်ခေါင်းဖြူထွက်သွားတဲ့အခါအဘွားအိုကမိန်းကလေးဘက်ကိုလှည့်လိုက်တယ်တွေ့ရမလားကျူးကျူးလူတွေကကောင်းကောင်းမွန်မွန်ဆက်ဆံလို့မရဘူးသူတို့ချင်းချောက်လိုက်မှကြောက်လန့်ပြီးခိုင်းတာလှုပ်တက်ကြတာအဲဒီလိုပြောလိုက်တယ်မိန်းကလေးကတော့အရှိပင်လဲကကျူးကျူးဖြစ်တယ်အဘွားအိုကတော့သွေးညဂိုင်းကျုပ်ပဲဖြစ်တယ်သွေးညဂိုင်းကျုပ်ရဲ့စကားကိုကျူးကျူးသဘောမကျနိုင်လိုမင်းထက်ပြုတ်လုတဲလို့တွေးမိတယ်။ညာမွေပန်းကိုရက်ဆက်ကြမ်းကြုတ်သူလို့တိုင်းလောကသားတွေကသတ်မှတ်ထားကြတယ်။ဒါပေမဲ့ညာမွေပန်းကကျူးကျူးကိုအများလက်ခံလေးစားတဲ့လူတော်လူကောင်းတစ်ယောက်ရဲ့စိတ်နေသဘောထားမျိုးထားရှိလာနိုင်အောင်ကျူးကျူးကိုပဲ့ပြင်ဆုံးမခဲ့တယ်။အရာကိုတော့ကျူးကျူးကလွယ်ပြီးဘသူမှသိနိုင်မှာမဟုတ်။အဲ့ဒါအတူညာမွေပန်းလည်းရက်ဆက်ကြမ်းကြုတ်တဲ့အနဲ့ရောက်တိုင်းသမားတစ်ယောက်ဖြစ်ကြောင်းကိုကျူးကျူးတယောက်ကသိရှိခဲ့မှာမဟုတ်ကျူးကျူးကသွေးညခိုင်းချုပ်ကိုကြည့်ရင်ဖွားဖွားကျောရမမေနောက်ကိုလိုက်သွားကြရအောင်မလားတော်တော်ကြာမမေတယောက်တည်းအခက်အခဲကြုံတွေ့နေရပါအောင်မယ်အဲဒီလိုပြောလိုက်တယ်သွေးညခိုင်းချုပ်ကပြုံးလိုက်တယ်ကျူးကျူးကိုသူ့မကလိန်ညာပြီးခေါ်ဆောင်လာတဲ့ဖြစ်ရကိုမသိသေးပါတကားလို့တွေးပြီးတော့ပြုံးလိုက်မိတယ်သွေးညခိုင်းချုပ်ပြုံးနေတာကိုတွေ့တော့ကျူးကျူးမျက်မှောင်ကျုပ်သွားတယ်အဖွားဘာတွေပြုံးနေရလဲ
妹妹的中毒苦撇到毛，怎么代表少爷没哎？妹妹要过年不？怎么让面中来嘛撇没吃呢？猪猪跟少爷奶奶表嘞，对那个就跟表来着。俺们也没有过年不来啦，咋把比贵？俺们也一些本来买的这边去了，这边个白也不管嘞。俺们没查，一些本来也出了边了，比毛大部分来买些。猪猪哥，对那感觉也是个个，谁问啥说哪场的？对那感觉个啥不要表嘞？这人啊，买这样找两个偏大样的来买，两个人偏人高，路大路烂的是一家嘞，路内没有样来包嘞。稍微买可以呀，带些。猪猪哥，对那感觉也是个个，谁问啥这么些喇叭？没跟皮多了，吃蛮差嘞，那没办法个的，阿用养你嘞。对那感觉个。猪猪把我身份上的两个也没塞，是干个呗？俺们没别啥不要表你嘞。阿姑找来的两个姐呢，路大路来了别的，路内眼睛来内巴嘞，买这样找两天塞呢，靠那说嘛不？咱们买这两个也没真多让比，俺们从要奶奶来买，对人家就讲，两个一张我谁写来写先表你？这两个作用作用不多嘛，都没表彰哦。但也只要给啥事嘛，会撇断嘞，是假嘞。但妹妹们呀，路途上那个来多了没呢？大妹妹，哎，路途上子呀，买的呀，找人在多嘛得咋嘞？哎，他说都没有来两人，两乱的微博，猪猪看，俺两的咋咋边没来着？对那该走个那个边不要，阿婆进来后证明原来咋吧？他说我没有不露露，最难弄嘛嘞。猪猪看，阿这的人变彪了，对那该走个彪你嘞。我不把那个米耶，皮毛哦，阿婆罗昨天要你比少年有不？别拿来留住在那个，他妹妹没来你嘞。昨天阿婆个，谁个背不了上盘来的包包？本来嘞，还没走啦。猪猪，爸妈们表达昂偏多些了嘞。阿姑曾经读过，对那个就个，人家比考上那个真偏早没得的。阿些本来个，路途路上一条要拉比亚山路，再开毛头开路，路途上一出别段嘞。阿些路途上一那个，那每晚个来人少嘛呢？都罗个那每晚个过年不？阿面上端没路标牌，对那个就个，都嘛有靠那个人撇着。阿拉早，这就奶奶阿些本来嘛，带别人来进的有那么比的呗，带老家那个身边，阿对就晓得呢。阿姑听个。猪猪一转，阿罗对面的陈皮皮，阿坤也亚容来开步，对上表扎开。哎呀，走！猪猪家嘞，谁把来把呢？来开陈皮来了嘞。咪咪阿婆，对那干就个阿高家那个老王也啥个没见没事。阿姑嘞，对那干就个三婶阿婆，那天是你表母那边过，他婆没找阿走。三伢出大步，再多妹妹嘞，对那干就也是阿走，阿姆罗阿面撇断牙嘞。对那个就个十秒嘞，到底嘛人家哪有嘛撇没？这边人啊，看看在那哪找，那边可以说不啊找我们来哦。不要，没做人嘞，也没真报名哪来怪。猪猪，这等偏个呢差多嘞。没说一面有那位，照样这都撇了。猪猪，爸妈什么表我那边，一大年年来着。对那个就个，爸哥嘛哪么来的嘞？啊别跟谁来了，猪猪我这边都不好找你嘞。猪猪家了，都骂着，阿面目脸高的这口撇着，猪猪个耳洞差鼻，都骂不话坐在那屋真上差嘞。呆了干嘛？也没跟呆他妈这样撇了那个，都骂也这口来的，阿边边从阿弟大撇着，也没跟呆他妈这样撇了那些不？你没有从过耳洞差鼻坐啥个？都骂阿婆，阿侬咋看个嘞？学校土呆他妈过着，沿途一路三三两两撇开伢嘞，阿姑了，没苗嘞没钱买呗。都妈也阿弟大，别往那尿马撇着。都妈也老要干，现在还有远的路撇那边买来，是不也担心两年啥个？下回你政策不不要，偏要那家西来路用其他嘞。二阿早，阿才没票呢呗。猪猪哥，靠不了出哪个人撇着。猪猪哥，这才路人家表哥边买，阿些边来个比马哥大呀，两张的苦阿早，先别表叔那个，不他妈从阿在，阿们当表叔来捡撇着。阿姑，都罗拉个嘞两口一家，那边大伯们罗过来两口一撇着，这两个呢撇得多拉都来，那边要人，可以没事呗。要是你人家妈呗也那边，真家长哪苦嘞是家嘞，那边多拉嘞多啊，
เมื่อโซเรโกมาเจ้าเดตัวหน้าแกลูโซเดมิอาโชดาชีเมื่อโซเรโซเรจะกาเจ้าจู่ๆใช่แล้วตัวมันตีลูกตัวหน้าแกจะกาสับย้อนไล่เจเดียเดต้าลูเรียลูเซนส่วนตัวมันจะเจ้าเอร่าเจ้าหน้าเอเจ้าก็เป็นประตูอามาเปียจ้ามาหมอบูอพาร์ตเดียวเดียวสู้อาจารย์หมอบูไหมงามีบ้านเราไม่จัดตาเรศดีไซน์เนี่ยมาเป็นหน้าเอโปสองพี่ลายอะไรบ่ตัวหน้าแกจะกาจู่ๆอัดวันเจ้าใส่เชิงกูอ่างเอากา อาจารย์จะเอ็กวินดาวน์จินพิทาโกพิอัสโซลาเบียเน่ตัวหน้าการจงยาปริยมยาลาเรสการ์เรจาวจู่ๆพามาเปียมาพิอัสโซลาเบียพิทัวยาเร่เอริอาเจย์ใส่เชิงกางมิวยาลาบีหน้าเอโปเอเซนเดมเพียงบีบาบีขมยากางมิวชัดดาราอาจารย์จะบีพิเจชัดดาเซงกาเนี่ยนามจีบดานเนี่ยพิเจตัวหน้าการจู่ๆหน้าเอเจโคมาโอล้วงว่ามันลูลาเรมูยาเน่ชัดดาเกจินพิเจ ย่าเอ๋เล็กขยันกูเลยเจ้าเอ๋แกนี่จะไงดูพี่เจ้ากูรอย่าหน้าทับยมยมเฉยเฉยเลยลูลาจีบอยู่ซะเพื่อคนนี้เลยจู่ๆใส่เทม่าทุ่งจ้าเรนุ่งเทมีเลยทับไปไหมพามาไม่เปลี่ยวไปเนี่ยนี่แกเลยตัวหน้าการเจ้าก้าก้าวเนี่ยเอเซนี่พี่เป็นส่วนเจ้าดูซ้อซ้อเอี่ยวเวนัยนะบ่ทามาไม่แน่เลยนะเนี่ยคือสันไหนไหมแกหลังงามีตัวจ้าจู เปล่าๆสุดๆเลยด้วยหน้าการเจ้าก้าทายาก้าทับไปจู่ๆยังเล็กกว่าสวยกว่าตัวเลยจู่ๆก็เลยใส่มาพิมพ์มาเนี่ยน้าก้าไล่ตายเลยสายเสียงก็เล็บยาไปเลยแต่เมื่อจ้าตัวนี้เอาก้าแต่ยาจ้าใจคู่บุใส่น้าพิมพ์มาชีเลยแกนึกว่าจุงกูอยากชีตัวจ้าเลยเลยนั่นแหละเว็บพี่เจอีมีอะไรน่าเลยเลยจะต้องตรงตรงนี้ใจแค่ไหนวันจันทร์จะคุยลงงานใจเส้นนี้ สาดเอาใส่ลิกาโรเอามาดูเอามาเล่าชาติเวมุกเกมันนี่มีพี่เจ้คุยอุดรเนี่ยยอดใจยัดชอบบอลอะไรแต่สัตว์ทำมาเวลุยยี่ตงกูกาแล้วเลี้ยจะไปกันเนี่ยชอบบอลอะไรกูจุ่มยี่ยามาพี่เจเอริลุยยี่ตงกูกาโรเลี้ยมีอาสาเน่ข้ามอยู่ยี่สาดเอาใส่เลี้ยสิโกอุจิบีลว่าลาจาร์สาดเอาใส่หน้าอยากเจอขาใส่หน้ามองยี่เทกาลุจะอยากเล่นทัวร์ลาบีเอริลุยกูโจโจนี่ลาโกจุ่ยยัง ใส่หน้ากากทัวร์ลาบีโจโจเรดูการอ่ะเขามีเว็บเพจเองเขาบอกว่าใส่เชื่อกูยาวชีลาเรดูต้องยากูซีจูอพยพเจนไลน์เลยเขมียาโรโจโรน่าจาราเบ่โฮมาเอี่ยวเหวินตัวละจาราวิบยาตัวยาสกาจาราคาเปียลวาลาดูต้องยาอันเน่ชาวนาบ้ามาชีเรดูกาลีเดมามาเน่โจโจลาเกลาเวจิจูดิซามาเขมียาเปียวดูลูจุยทาร์เออเมียจามูชิมาพิมานอ นโมหินอโจโจอเป็นแม่ข้าวลูกใจด้วยขมยาไอเทียงวิโรเปียนน่าอยู่ยาเลยไหมอริลูเปียวไล่เจอริสกาจาร์เรคะเขามีโอกาสเขาเก่าเก่าเลยพี่ตัวเลยอริลูเรศสุดดามากูจ้าอยู่บีเอาโจเรลีเดนเน่เจ้าก็ดิลูเปียวรำหอบเบาเปียตัวเราจ้าตัวเราก้าสกาชีเร่ตัวเราเป็นมาเลยตัวเราชีบาร์เก๋เป็นมาเลยไล่เปียวเขามาบีเจ้าหน้าไล่เข้ามาเปียอริลูก้าเข้ามามาเปียวไล่ด่าเจ้า กามอยู่แล้วจะกามเชื่อวันเอาไปแล้วจะขอสั่งตัวเลยใส่หน้าเพื่อกับพี่ตัวจ้าเลยอดีตเพื่อนทารีหน้าเพื่อเด็กกับบ้ากูจะยังเลยกามอยู่กับอะไรลูเรนเน่โจดินซีว่าใหญ่ทับีหน้าเพื่อเด็กกับบ้ากูเพื่อนทารีเจมเพื่อจ้าเช่นชาเลยกามอยู่เชื่อกับอุสาวันทับีเจ้าลูกต้องยังกับหน้ากับไล่ลากันจ้าเลยใส่เนี่ยยาวเด็กกับกามอยู่กับแค่จะคู่กูยุ่งยากเลยอดีตแค่เนี่ยมาตัวเราเชื่อจะมาไล่จู แต่เลสุนยันยามพิบาสินเนี่ยบ่กามอยู่กับนี่ยันตาตาพี่เอาพี่เอาสูเลยอะไรลูกต้องอยากกับกามอยู่กับลุงว่าเย่มาใส่เบ้กามอยู่นิยมยาไล่เจ้าแค่สิโก้อุจิชอบตัวจ้าเลยกามอยู่กับใจเดียวน่ากลัววิ่งไปหรอทุกข์เขาเบ้งาใส่เนี่ยมาตัวเย่เย่ตัวเย่เย่รีมพิบาสินเนี่ยตัวเราขอลาไม่อยากมาตัวบีงาเล่งาบาเวลีงาใส่เนี่ยมาลูกเสียดามใจด่าเลยดูคุณเนี่ยลูกสูเลยเนี่ยเป็นเดียวบีงามาบี กามาบีกามอยู่กับดูโลยาจ้วยยังคู่มาหน้าหน้าอย่าบีแต่พี่เจ้าเจ้ายิ่งอยู่แต่ไม่ส่งอ่างพี่ในร้อยอ่ะเปลี่ยนไปกับพ่อบ้านเนี่ยตายเลยเชิดหน่วยชั่วโบราณเชิดเจ้าจู่ๆสักกันเนี่ยก้าวเจ้าหน่อยนึกว่าเว้ทุจ้าจ้าเปลี่ยวเลยตายเลยใส่เชี่ยมือยาเจ้าใส่ตัวเนี่ยพี่ในเรื่องจู่ๆก็เดือดรุ่นเดือดเล่งเล่งเนี่ยเอ็มไม่เปลี่ยวไหนไงอ่ะคู่โลเชิดเจ้าชั่วโบราณก็จ้าอย่าเลยค่ะปูพี่เราใส่เทียนตายเลย เอ้ยอาจจะก้าลูเล่นทับบีกระดิ่งเพิ่มมาเอซันนี่เลยตัวหน้าการจูโก้เล่นจีไรเจ้ตัวหน้าการจูโก้ทักข้อก็หาวิโยเอี่ยวเนี่ย
တို့ရဲ့ညီသားတဲ့ခြေတန်းကိုတတိပြုမိဟန်မတူ။ကြောက်ကြကင်းစွာအိမ်မောကြနေတာကိုတွေ့ရတယ်။ဖော်ဖော်ကလည်းအိမ်နေလိုက်ကြ။အဲဒီလိုညီညူလိုက်မိတယ်။အပြင်ဘက်ကပေါ်ပါတဲ့ခြေတန်တွေအပြင်တီရိုးစကားတန်တွေထွက်ပေါ်လာတာကိုဆက်လက်ကြားနေရပြန်တယ်။ကျူးကျူးမနေနိုင်တော့အပြင်ဘက်ကိုထွက်ကြည့်ကောင်းမှချင်းနေ။စိတ်ထဲကကြွေးတော်ရင်ခရီးမောကနေတိတ်တဆိတ်ကလေးဆွဲလိုက်တယ်။ ပြီးတော့အခန်းတကနားကိုရှောက်သွားပြီးတကယ်ရွက်နာကပြီးတော့နားထောင်လိုက်တယ်။အဲဒီအခါအပြင်မက်ကစကားတန်တွေကိုတဲတဲကွဲကွဲပဲကြားလိုက်ရတော့တယ်။ကဲတို့တွေဝေစုခွဲကြရအောင်။ငါ့ကောင်မလေးကိုယူမယ်။မင်းတို့ကပစ္စည်းယူဖို့မကောင်းလား။ဟာဘယ်တရားပါမလဲ။ဘာဖြစ်လို့လဲကွာ။ကောင်မလေးကငယ်တယ်ချောတယ်ဆိုတာသိကြတယ်။ဒါပေမဲ့သူတို့မှာပစ္စည်းပဲလောက်ပါလာတယ်ဆိုတော့မသိပဲနဲ့တရားပါမလား။ကောင်မျိုးကပစ
ไม่ชอบบุแก่แก่จ่ายกว่าวินจ่ายก้าวไหนทว่าบอกแล้วจะก้าวเดินด้วยจ่ายอย่างไรคะสายเชียงอันตุลูกมันนิ่มอยู่จริงจังลูซูเรนเนี่ยบางวีทุกข้าวเป็นบุจันซีจิมเชจังจู่จู่ยังมีอะไรเด้ตุกูลูซูเรนก้าวเว็บบ้องจ้าคุยในดากูจ่ายอย่างไรคะจู่จู่ทบป้าตัวเลยตีจ่ายได้ปะอันใจใจมาอะไรบีทก้าวแกนจ้าบีพูดอะไรเด้ผมก็เนี่ยมีแต่เนี่ยดูแต่ก็ไม่เห็นตัวบีจู่จู่ก็อาเบี้ยแม่คงช่วยบีตาพี่ตัวเลยอาเบี้ยแม่ก็ยังจะค่ะไม่มีอะไรเนี่ยพี่จะจับจับพี่เนี่ยลูซูต้องยังก็追来呀嘞จู่จู่ก็ไม่เปลี่ยนเปลี่ยนลูยังมาเลยตีบ่ตาพี่ท่าจับไปแล้วจู่จู่ก็เปลี่ยนเปลี่ยนสูสูเนี่ยเลี้ยดเบี้ยเบี้ยเหวี่ยงใจใครไล่เจ้ขันเบี้ยใส่เสียงเสียงจับยังใส่ใจกว่าเส้นเหนือแก่บุญเจ้าชีวิตแม่เดี๋ยวจะทำยาวทารีได้เป็นยาโก้ชอบบอกอาดมอยู่บีแต่เรื่องใจใครไหนเงี้ยจู่จู่เย่แต่เรื่องใจใครมือจับลูซูต้องยาวกาพยพยาพี่ตัวจ้าเลยแต่ที่จ้าเฮ่ก้ามาเลียได้เป็นยาจะดีกว่าแต่ยาวกาอ้อเปล่าเลยเจ้แต่ในยาวกาถ้าโก้จีสวยทองเย่ลูตีตัวมาเราไม่ชูกว่าที่ก้ามาเลียไม่ยาวไปไม่เปลี่ยนเฮ่โอเคทุกจังเปลี่ยนยาดีอะปะลูซูต้องยาวกาเปลี่ยนอะไรเปล่าส่วนถ้าโก้จีสวยทองบีจู่จู่ก็วายันใจใครไรจ้าเลยยังใส่ใจไปด้วยจอมชีเรจู่จู่ก็ลูซูเรก้าจานเนี่ยใจใครอะไรค่ะอาทิตย์เดือนพี่บีน่าสุดตัวเลยเอริก้าลูซูต้องยาวก้าชัดเจนไหมอาบอกสิยาชีตัวจ้าเลยเหรอเนี่ยมาลูซูเนี่ยวายจ้าเฮ้ลูซูต้องยาวก้าอาตาสิยาละเนี่ยพูดไปอ่ะอาจจะลาจ้าบีแต่ละจ้าวายวันใจใครไรจ้าเลยเพียงแต่เนี่ยจ้าจะด้วยจ้ามาจู่จู่เดียวอาทิตย์เดือนเนี่ยช่างใจเนี่ยเหรอအဲ့လိုလူကလူကရှောင်းတိန်ပေးလိုက်တဲ့အခါလူဆိုးတွေရဲ့ဓာတ်ချက်ကအခဲနှကားကို၎င်းဘေးမှာရှိတဲ့ဇပွဲကလတ်ထိုင်တွေကို၎င်းအိမ်တိုင်တွေကို၎င်းတတုတ်တုတ်ခုတ်ချမိပြီးတော့ကျိုးပဲ့ပြက်စီးသွားတယ်။ကျူကျူကရှောင်းတိန်နေတဲ့ကြားကအမလေးဆိုပြီးဓာတ်တစ်ချက်ထိမှန်သွားပြီးပခုံးမှာတန်ရာတစ်ချက်ရရှိသွားတယ်။အဲ့ဒီအခါတယောက်ကဟဲ့ကောင်ကောင်မလေးကိုတန်ရာကြီးကြီးမားမားရသွားလို့မဖြစ်ဘူး။သူ့ကိုငှအတွက်ချန်ထားအဲ့ဒီလိုအော်ပြောလိုက်ရာကျန်တဲ့ယောက်ကသဘောကျစွာနဲ့တဟာဟာရီမောလိုက်ကြတယ်။ရီမောတဲ့တွေနဲ့မရှိမနှောင်းမှာပဲ။စူဂျူညံညံတွေလှုပ်နေတာဘယ်သူတွေလဲ။ဒီမှာအိတ်နေတယ်ဆိုတာမသိကြဘူးလား။တေးချင်နေပြီထင်တယ်။စကားတန်တစ်ချက်ထွက်ပေါ်လာတာကိုကြားလိုက်ရတယ်။အဲဒီစကားတန်ကတော့သွေးညခိုင်းချုပ်ရဲ့စကားတန်ပဲဖြစ်တယ်။ဂျူဂျူဝမ်းသာသွားတယ်။ဖော်ဖွာဒီမှာအဲ့တဲ့တွေရောက်နေတယ်။ဂျူဂျူကချက်ချင်းပဲဝမ်းသာအားရအော်ပြောလိုက်တယ်။သူမရဲ့စကားမဆုံးမီလူရိတ်တစ်ခုကခုံပြန်ရောက်ရှိလာတယ်။အဲ့ရထက်ကခုံထလာတဲ့သွေးညကိုင်းချုပ်ပဲဖြစ်တယ်။သွေးညကိုင်းချုပ်ကတိုက်ပွဲစားကိုခုံဝင်လာပြီးကိုယ်ပေါ်မှာလွမ်းခြုံထားတဲ့ဝိယုံကိုဝှေ့ရန်လိုက်နေတယ်။အဲ့ဒီလိုဝှေ့ရန်လိုက်တာနဲ့ဝုန်းကနဲ့အတူအာအမလေးဆိုပြီးအော်ဟစ်ညီးတွားတဲ့နေအတူလူဆိုးသုံးယောက်ကနောက်ဖက်ကိုလွင့်စင်သွားကြတာကိုတွေ့မြင်လိုက်ရတော့တယ်။ဂျူဂျူဝမ်းသာသွားတယ်ဟုတ်ပါဒီလူတွေကိုမှတ်သားလောက်အောင်ဆုံးမလိုက်စမ်းပါဂျူဂျူကလက်ခုပ်လက်ဝါးတီးပြီးတော့អော်ပြောတယ်သွေးညကန်းချုပ်ကရီမောလိုက်တယ်စိတ်ကြငါမြေစိတ်တိုင်းကြဖြစ်เสียရမယ်စကားဆုံးတာနဲ့သွေးညကန်းချုပ်ကလက်ဝဲရမ်းလိုက်တယ်အဲ့ဒီအချိန်မှာလူဆိုးသုံးယောက်ကစမ်းမြင့်မော်လဲကြနေရကနေလူလိန်ထလာကြပြီဖြစ်နေတယ်သူတို့ကသွေးညကန်းချုပ်ကိုပြန်လဲတိုက်ခိုက်ဖို့တာဆူနေကြတယ်အဲ့ဒီအချိန်ဝင်းလက်တောက်ပါတဲ့အလင်းရောင်တွေလက်ကနဲ့ထွက်ပေါ်လာတယ်။တဆတ်တမ်းမှာပဲနေတုကိုထိုးခွဲပြီးလက်နဲ့ပုံတွေပြစ်လွတ်တံကိုပါကြားလိုက်ရတယ်။
Eri itu cara ne, lusuh tonya one tiap ka. Thailand aja, oh he tadi be, tadi thai, lana bangla ni le. Eri luka, piya piya dale oh piyoi, jamie mo le cabi, lulu yang beli lai de. Jadi lusuh ne yau karo tadi be dan jau, yang day mo jua lai jadi le. Cabi me, lana bangla ka, turu ya yang day mo te, bobiyo limya ne. Lada uzi lau she agli luka, turu ya wei ya me lau nuzi go sai wenge bi piye de. Ah. Amalelo obi, luzo niyao ka jamiye mo le cha dobi, na jimu ure na chao, lulei ohi ni joan ni cha ro re. Lene bong te nga lumiyao doare luzo ka ro, toye aporeo dao ma jiro ve, purin bao ta ka go chong puin bi, abye me go, ta hong no kong sin trap ye doare ro re. Yalai san, tui na ka zao ka, ohi han cha ye, trap ye doare tu na go, lai lan chan kai po han bie lai de. Papa, lai mo doba ne. Zuzuga lembuyo jalai da jau, tui na gaijau ka trapye doare du na go malai bie jau. Tui na gaijau ka bau wo zingu ta tse uweji lai buyo. Sanxin pa ma le, nyamye la ge zan? Mi chu mo le lo, di ma luzore pan mi ta re lu o bio lai de. Apie apie dui gu chao ji ni le gong yu ka, apie apie dui gu asa aso dui mi nge bi pie de. Tui na gaijau ye, ko dan zara ne, bia bia da le pie doabi. Lava lava bi bia lava bi. Mi angelo abie lua toni bi kago go le yu sao la ghe. Mi yao jao akhen te ku lunga le lien cien cien pie doare. Lu zo ri yao ga mien nao le ne o bi o hi ni nyu ga jam yin bong ma lu le ni da go tui ya re. Tui na gai jo ga na khaong shong bu yo. Turo a da ti ro na ta lai ja ra. Dino lu za miu ri di lo song ma ma tan ya ja me. Turo sa abie me te thok doa za ma. Sebelum menjual ni ayah asal saya milai me. Tui na gajau ka, tapi ni dia nyonya pilih le, lusuh ni aku nyobi ayah, kau mugo, lembu lai je. Tuma ayah sejak jauh dari seni dapur aku ti lai jane, kau muga, cedai nyonya pilih gane cah dolar le. Kau mau bi kamyah, cilen tunglong muzak, kau mugo kamyah, acece enggak enggak pilih le. Tapi me, tungsai lega menewono. Cacing me, lusuh ni aku pema bi, abie me aku kau cok doa le. Lusuh ni aku le, tuh ni aku jauh aku lusuh jauh yang ni mimi pihde. Era jauh, tuh aku ada cina bi jauh jauh, lusuh kengkau la bi loyu sabi, kau bi aku amit dah bi bi loyu lepas doa jauh le. Cucu ka, lusuh ni aku lanci le. Tuh aku yang ni loyu ni naik jauh siapa mampu jauh, kau jauh na le lai mui. Eri aku. Cucu ini mah, paman biar naik ni urut nari, siapa nak yari? Ari luru apa naik ajaan cak, wanita mimi mele. Ari luru, ni lom song song doa lagu tu yari aka, si makan pih mili. Tapi ni ni jam yau tarik aje, kau jauh pih sedelo, tamam ho, sojo re pih sedelo. Cucu ini ne, wibah sasa naik jam masih je, lolo semaro, kau jauh sojo, namu selongo tu mili yalo, cucu ka, bobiyo wibah ya ke doa. Ari aje mabe, tu yang kau jauh siapa sekarang? Coba lara aku caya biane. Ngam ye cucu, pakau mah daya ya coba lah. Masa, papa aja. Tu yang kau jauh biaya, anak aku cengkak labi. Cucu ya pakau mah daya aku, sesuatu jisu lagi. Tada ya aku agu tu sobi doyo, ada syarat doyo nasi ye. Cici cici, soye lada daya mau. Tapi me, daya aku sesuatu jilai tu, tu yang kau jauh. Ya lom piu je doa le, nuka le, hi, coba belo, luka ne ye yu lai de. Tui na gan jo ye, cuci le ye yu dan jo, cuci, eh oh doa le, papa, papi lo le ini, asai ba, ari lo, tui na gan jo ye nuka, luka ne cuci doa le, tu ma ya zaga jo, cuci ni mangku doa le, si, oh, papa mau bawa gue, tui na gan jo ga, papa ye si kau je mau hane. Sekarang, siapa lagi? Tadi sahaja saya lihat, abe nasi jarang berita macam ni. Di ni lihat tadi sahaja saya lihat ni beliau berita juga saya siapa nak awasi dah tarik. Langkah bungne, ini nenek ulu amirah tadi sahaja lihat, abai sahaja nasi gaya abe pihbarai si. Nasi abe gaya jarang berita dia cuci dia, cuci tu berdiri si barai si.